འབད་ཚུགས་བྱ་ཚུགས་ཟེར་སླབ་གདོང་ཁར་ཐོན། བློ་གཏད་ཡེངས་གཏད་སླབ་ཐོན་མི་ཀུན་ལུ་གནམ་ས་གནམ་སྦེ་སྦྱར་ཏེ་བྱིན་དོ། དཔལ་ལྡན་ལྷ་མོ་ཡེ་ཤེས་མགོན་པོ་ནག་ཆུང་དུང་སྒྲུབ་ཀྱི་ཆོས་སྐྱོང་སྲུང་མ་དམ་བཅའ་ཞུ། ནུས་པ་རྒྱབ་ལས་བཀབ་ནི་བུ་ར་ཧེམ་ཞུ། ལོ་ལྔ་གི་རྒྱབ་ལས་ཚ་ཁ་ཅིག་ཚེ་གཅིག་ཟེར་མ་ཚེ་ཟེར་བཟོ་མ་བྱ་བཟུམ་བཟོ་སྟེ་སྡོད་ནི་དུས་ཚོད་མེད། གོ་བའི་དུས་ཚོད་ཁར་ལུ་སྡུག་ཧིང་དེ་ཡང་བྱིན་དོ། ཉན་པའི་དུས་ཚོད་ཁར་ལུ་སྡུག་ནི་བུ་ལས་ཡང་དགའ་ཚུགས། དགོཔ་འཆར་གཞི་ཨིན་མེན་པའི་སྲིད་བྱུས་ཀྱི་ལོ་རྒྱུས་འདི་སླབ་ར་མ་སླབ་མེད། ཧེ་མ་ཡོད་མི་མེདཔ་བཟོ་ད་ལྟོ་མེད་མི་ཡོདཔ་བཟོ་ནི། ཏི་རུ་བཟོ་དགོ་མནོ་ཚོང་རྐྱབ་ཚོགས་ཁང་ཁྲ་མོ་ནང་ན་གསུང་འདྲེན་མི་སེར་ཚུ་གིས་ཐག་དེ་གནང་ནི། དེ་མེན། You are in the wrong place. འབྲུག་པའི་མི་གིས་བྱིན་མི་བོཊ་འདི་འབྲུག་པའི་མི་གི་བློ་གཏད་ཧིང་གཏད་ཨིན། བློ་གཏད་ཧིང་གཏད་རྐུ་མི་མི་འདི་ཨའུ་ཟེར། ང་བཅས་མི་སེར་ཉམ་ཆུང་དྲག་ཤོས་ཚུ་གི་ཕེན། དྲག་ཤོས་ཚུ་ག་ཏེ་མཇལ་ས་བལྟ་སྟེ་སྡོད་འོང་། ཐ་ན་ཆེན་ཅིག་བཏང་རུང་ཉན་ཏེ་སྡོད་འོང་། དགོ་པའི་དུས་ཚོད་ཁར་ལུ་ལོ་རྒྱུས་འདི་གིས་ཐོན་འོང་། དྲག་པའི་ནང་ལས་དྲག་ཤོས་ཨིན་ལོ། ཉམས་མྱོང་ཚུ་ཡང་ཡོད་པས་ལོ། བཏུབ། ད་ལྟོ་ལོ་རྒྱུས་མ་དགོ་མི་ད་ལྟོ་བྱིན་མི་འདི་བསོད་ནམས། དྲག་ཤོས་ཚུ་གི་ཕྱག་ལཱ་གནང་ཡི་གནང་ཡི་འགྱོ་ད་ལྟོ་གུ་པ་ཀེ་བཟའ་བཅུམ་འདི་ཤུལ་ལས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 ་སྦེ་དྲག་ནི་ཨིན། དེ་ཚུན་ལོ་ལྔ་གི་ནང་ན་ཚུར་ར་ཚུར་འདི་མེན་མ་དང་བུ་ལས་མི་ཚུགས། མེ་ཀེ་ཨ་ལུ་ལོ་ལྔ་གི་ནང་ན་སློབ་གྲྭ་ནང་ཡང་འགྱོ་ཡི། སའེན་སི་ཀི་ལཱསི་གི་ཨེགསི་པི་རི་མེནཊ་འདི་མེན་ལོག་ཅི་ལོག་ཅི་ཊའིཔ་སྦེ་བཅུག་ནི་མེད། ཚ་ཁ་ཕྱིན་ཡར་ལས་ཡར་བཀལ་ནི། མ་ཕྱིན་མར་ཕབ་ཌསཊ་བིན་ནང་ན་བཀོ་ནི། དེ་ལས་མེ་མེ་ལག་ཁར་བེག་རྐྱབ་སྦེ་བཀོ་ནི། ཞུ་མས་ལགས། སྨོན་ལམ་ཅིག་དང་པོ་ལགས་ཞུ། པར་ལི་མེནཊ་ནང་བཞུགས་མི་སེང་ཆེན་འདི་ཨིན་ཚུ། You are just the matter occupying the space. འབྲུག་པའི་མི་གི་སེམས་དང་གཅིག་ཁར་བོ་ལི་བོལ་རྩེད་དོ་བཟུམ་སྦེ་རྩེ། ན་གཞོན་ཚུ་གི་ཕིའུ་ཅར་འདི་ར་འབུག་བཟུམ་སྦེ་བཟོ། འབྲུག་པའི་ཚོང་དཔོན་ཚུ་གི་ཚོང་འདི་པར་ལི་ཇི་བིས་ཀེཊ་བྱ་ནང་ཐིམ་དོ་བཟུམ་སྦེ་ཐིམ། འབྲུག་པའི་མི་སེར་ཕྱི་ཁར་ཡོད་མི་འདི་རྒྱལ་ཁབ་ཡར་རྒྱས་འགྱོ་བའི་རྟགས་མཚན་ཨིན་ལོ། བཀྲ་ཤིས་ཤོག།